መርሐባ ብኩም ሓይሳም መተቅብላትና፣ ምላት መዲነት አስመረ ለህላ ቴሌቪዝዮን ኤሪትርያ፣ እግል ዮም ለዳለ አክባር እግል ንቀድም እግልኩም ቱ። ከሰልፍ ለዐባይ ርእሱ። መትሐፍ አቅሊም ቅብለት በሐር ቀያሕ ታየኖት ወደ። ስካን ግዝግዛ መድረሰት ካልኣይ ደረጀት እግል ትትከሰት እሎም ተሐሰበው። እት መህረጃን ኤሪትርያ ቅዱም ለህለ ጽበጥ ፍንቲት ክምሰልቡ ተሐበረ። አምሪካ ናይ ምግባይት መሳፈት ጀርቤ ክሩዝ ሚሳይል ወዴት። ኢራን ምስል አምሪካ ዲብ ህድግ ሐዲስ ክምሰል ኢተአቴ አትአመረት። ሜርሐት ፈረንሳ ወሩስያ እብ ሰበት ቀድየት ዩክሬን ሀድገው። ለእሉ ቀደምናልኩም አርእስ አክባር ቱ ለዐለ፣ አዜ ተፋሲሉ። መትሐፍ አቅሊም ቅብለት በሐር ቀያሕ ዲብ ምዴርየት ዳህላክ ለህለ ተእሪካይ ወአሳር አርዛቅ ገዲም እግል ልትአመር ወልትወሰቅ ለሰደ ናይ ሰልፍ ታየኖት ወደ። ሀደፍለ ዲብ በሐር ወአርድ ለገብእ ታየኖት ዲበ ምዴርየት ለህለ አካናት ተእሪክ ወአሳር ገዲም እንደ ትፈተሸ፣ እተ ክምሰልሁመ ምስለ ዐባይ መስኡሊን እዳራት እንደ ተሀደገ እግል ልትወሰቅ ወልትሐፈዝ ለሰድ አርደት እግል ትጥፋሕ ቱ። ዲበ ታየኖት ለሻርከው ሰብ ምህነት እግል ኤሪና እተ ሀበው ሐብሬ፣ ቀደም እለ ዲብ ምዴርየት ለገብአ ታየኖት ፋይሕ ሰበት አለቡ፣ እብ ሰበቱ ለትትአመር ሐብሬ ሕድት ማሕድድት ክምሰልተ ሐበረው። ለፊራሎ ቀደም እላ ለይትባጽሐ አካናት እግል ልትወሰቅ ወሐድረት ሓለት አሰር ወአካናት ተእሪክ እግል ልትአመር ለሰደ ክም ዐለ፣ ዲበ መጽእ ወክድ ለገብእ ድራሳት መበገስ እግል ልግበእ ክምሰል ቀድር አፍሀመው። ለሰብ መቅደረት እንደ አትለው፣ ዲበ ምዴርየት እብ ዓመት ዲብ ጀዚረት ዳህላክ ከቢር ህዬ እብ ፍንቲት ለገብእ ታየኖት ዕዉት ክም ዐለ፣ ወእብ ሰበት ለትፈናተ መርጃዕ ለሸርሕ ናይ አርድ ወምን ተሐት በሐር አርዛቅ ወውርስ ዓዳት ለዐለት ሐብሬ ለረዘቅ ክምሰል ገብአ ዳምናም ክምሰልቶም ሸርሐው። ወክድ ወፊሕ አካን ዲብ ሕሳብ እንደ አታ፣ ዲብ ጀዛይር ወዐሳክር ወጁምሃ ለወደው ታየኖት ታምም ክም ዐለ እንደ ሐበረው፣ ለሰብለ ምህነት እብ ዐባይ ዐድ ጀዛይር ደሴ፣ ናኩረ፣ ድሕል እተ ክምሰልሁመ እዳራት ደዋይሕ ጀምሂሌ፣ ዳህላክ ከቢር ወድርቡሸት ዲብ ልትማርሖ ናይ ታየኖት ወተውሲቅ ወራታት ክምሰል ሰርገለው፣ ፈሀም ስካን ምነ እለ ሰአው ክምሰል ጸንሐዮም አብርሀው። አንፋር መትሐፍ አቅሊም ቅብለት በሐር ቀያሕ ዲብ ደንጎበ፣ ዲበ ምስል ዐባይ ዐድ ለወደው ህድግ፣ ለታሪካይ ወገዲም ድዋራት ምስል ለቡቱ ሪም ወሓለት ጀው መትሐሳር ረክብ ክም ይሀለ፣ ወዲብ ሕፍዘቱ ምስዳር ሻፍገት እግል ትትነሰእ ክምሰል ወጅብ እግል ልፍሀሞ ክምሰል ቀድረው አፍሀመው። ስካን ግዝግዛ ምዴርየት ሐመልማሎ ዲብ ድዋሮት ናይ ካልኣይ ደረጀት መድረሰት ሰበት አለቦም፣ ሰበብ አትካራም አጀኒት ምን ዐግሎ ተዕሊም ትገብእ ሰበት ህሌት መድረሰት ካልኣይ ደረጀት እግል ትትከሰት እሎም ተሐሰበው። ሄራር ተዕሊም እተ ባካት እበ ከስስ ዲብ ዮም 18 ኦገስት ዲበ ገብአ ህድግ፣ ለስካን ለደለ እሎም ክዳማት ተዕሊም ምን አወላይት እስክ ምግባይት ደረጀት፣ ክዳማት ማይ ጽሩይ ወመአሰሳት ዓፍየት ወመዋሰላት ዲብ መርሀዮ መንበረቶም ዶር ዐቢ ክምሰል ቀደመ እንደ ሐበረው፣ ዲብ ባካቶም መድረሰት ካልኣይት ደረጀት ሰበት አለቡ፣ አጀኒቶም እብ ዓመት አንሳት ህዬ ፍንቲት ድራሰቶም ምኑ እግል ልብጠሮ ልትቀሰቦ ሰበት ህለው፣ ለቀድየት መትሐሳር ዛይድ ክምሰል ልትሀየበ ትፋነው። ርኢስ ለጅነት መድረሰት አወላይት ወምግባይት ደረጀት ግዝግዛ አሰይድ እድሪስ መሐመድ ኖር ዑስማን ወመስኡል እዳረት ደዋይሕ ግዝግዛ አሰይድ መሐመድ እድሪስ አሕመድ እብ ጀህቶም፣ ዲብ ተዕሊም ለቦም ምራድ እግል ኢልትዐንቀፍ አጀኒቶም ዲብ ድዋሮም መድረሰት ካልኣይት ደረጀት ለተአተላለ ቡ አርደት እግል ትጥፋሕ አተፈገው። ሓክም አቅሊም ዐንሰበ አሰይድ ዐሊ መሕሙድ ዲብ ሀበያ ከሊመት፣ መሻረከት አንሳት ተዕሊም እግል ትዕቤ፣ ፈሀም ሙጅተማዕ እግል ልዕቤ ክምሰል ለአትሐዜ እንደ ሐበረ፣ ለቀድየት ሐል እግል ትርከብ ምስል ለከስሶም ጀሀት እግል ልትሀደግ ክምሰልቱ ሸርሐ። እት ምዴርየት ሐመልማሎ ምን ረውደት እስክ ካልኣይት ደረጀት ለለአዳርሳ 32 መአሰሳት ተዕሊም ሀለያ። እት መሀረጃን ኤሪትርያ 2019 ቅዱም ለሀለ ጽበጥ ምንለ ሐልፈ ሰኖታት ፍንቲት ክምሰል ቡ፣ ኤሪና ለሰአለቶም ቤጽሐት ሐበረው። ዲብ ቅሾት አቅሊም፣ መካሪት አብያት ወመናበረት፣ ዕፍ ዓዳት፣ ቃዓት ፍጥር ወስናዓት፣ ዕፍ አክትበት ወበራምጅ አጀኒት፣ እተ ክምሰልሁመ ፈርያት መአሰሳት ለዐፈው ረአዮም ለሀበው፣ ምስል ናይለ ሐልፈ ሰኖታት ዲብ ልጃገር ለሔሰ ጽበጥ እግል ልርአው ክምሰል ቀድረው፣ እት አግቡይ ቀደሞት ላኪን አስክ እላ ጅህድ ክምሰል ለትሐዜ አፍሀመው። ቅዱም ለሀላ ፈርያት መአሰሳት ርዝቅ ጣቢዓት፣ ፍገሪት ጣቤዕ ስወር ለለውቅ ወለለአደርስ በራምጃት አጀኒት ወደረሰ እተ ክምሰልሁመ፣ ናይ ዓዳት ወጥዉር ዕፌ ክም በሰጠዮም ፍገሪት ፍጥር ወስንዓት ህዬ ለሔሰት ክምሰልታ እንደ ሐበረው፣ ክሰት ረአስማል እንደ ገብአት እቶም ዲብ መንፈዓት ሸዐብ ለልውዕል እበ አርደት እግል ትጥፋሕ ለከስሳ ጀሀት መትሐሳር እግል ተሀቦ አትፋቀደው። ለቤጽሐት ዲብ ደንጎባ ለትመጽእ ሰነት ቀድየት ቀደሞት ዝያድ መትሐሳር እግል ልትሀየቡ ትፋነው። እት ምዴርየት ዐረዛ፣ እብ ፊራሮ ዐማር ደራሰ ወሸባብ ሸቀለ ሕኩመት ወሸዐብ ዲብ ሸትል ወሕፍዘት ማይ ወትርበት ለረከዘ ወራታት ሰርገለ። እባ፣ እብ መዓውነት መካትብ ውዛራት ተዕሊም ወሐርስ እተ ክምሰልሁመ፣ እዳራት ደዋይሕ ለትነዘመት ወራት፣ ዝያድ 51,000 ምትር አክረት ወዝያድ 773 መትር መክዓብ አሽርዓት ልሻቀት ሀለ። 26,600 ሸትል ሕዝዓት ክምሰል ሻተለ፣ በዐል መቅደረት ገማል ወዐቅቢት ሐይዋናት ከደን ሻብ ፍቃዱ ወልደዮሃንስ ሸርሐ። እብ ተውሳክ ዲብ እዳራት ደዋይሕ ሐጺነ፣ ዐዲ ንፋስ ወዐዲ ግረቶ ወራታት ሸትል ከረም ክምሰል ሰርገለ እንደ ሐበረ፣ ሻብ ፍቃዱ ሸዓብ ለሸተለ ዐጨይ ምን ክየድ ወንዋይ እግል ልዕቀቡ ወልራዕዩ አትፋቀደ። መርከዝ ሸትል ምዴርየት ማይ ምነ ዲብ ሰነት ምን 250 እስክ 300,000 ለትፈነተ ሸትል ክምሰል ለአዳሌ ተአመረ። እት ምዴርየት አፍዐበት መዕየ ለአሳሱ አትሓደሮት ምስኩናም እግል ልትደቀብ ለአማመ ህድግ ዲብ ዮም 18 ኦገስት ገብአ። ሙዲር ምዴርየት አፍዐበት አሰይድ መሐመድ አሕመድ መሐመድ ኖር ረጀብ ዲብ አስመዐ ከሊመት፣ ዲብ ለጅነት መዕየ ለአሳሱ አትሓደሮት ምስኩናም ለገብአ ነዘሞት ሐዲስ ናይ ሽቀል ዕላቀት እንደ አደቀበት እብ መዓወነት እግል ልሻቀ ለሰደ ክምሰልቱ ሐበረ። ዲብ አቅሊም ቅብለት በሐር ቀያሕ መስኡል ውሕደት ደሐን እጅትማዕየት አሰይድ እስማዒል ዑስማን እብ ጀህቱ፣ ዲብ ሰነት 1994 ለአንበታ መዕየ ለአሳሱ አትሓደሮት ምስኩናም፣ ዲብ መናበረት ምስኩናም ተቅይር ክምሰል አምጽአ እንደ ሐበረ፣ እትለ አግቡይ ተንዚም ሐዲስ ለበርናምጅ ደገልል ለሸምል ጋብእ ክምሰል ሀላ ሸርሐ። ሙሽተረከት እብ ጀህቶም ለሀለ መጋድዕት ሐል እግል ልርከብ ለሰዴ፣ ናይ ሕበር ሽቅል እግል ልጠወር ወብዝሐ ምስኩናም ወደገልል እግል ልትአመር፣ ክል እዳረት ደዋይሕ እግል ልትከደም ለገብእ ጅህድ ለከስስ እቱ ረአይ ቀደመው። ዲብ ዮም 20 ኦገስት እግለ ሐምሳይት አምዕላ ለአተላሌት ትልህያ ኮንፈደሬሽን ምግባይት ወምፍጋር ጸሓይ አፍሪቅያ፣ ሴካፋ፣ ምን 15 ሰነት ወተሓት ክልኤ ትልህያ ተሐደረት። ምን ሰዓት 2 ሐቆ ድህር ዲባ ለአተላሌት ትልህያ ሰልፍ ለተልሀው ፈሪቅ ወጠን ኬንያ ወብሩንዲ ቶም። ዲብ 70 ደቂቀት ትልህያ ህዬ ሐቴ እብ ሐቴ ትፈናተው። ፍረቅ ወጠን ኤሪትርያ ወሱዳን ዲባ ወደው ትልህያ ህዬ ኤሪትርያ 6 እብ 0 ተዐወተት። ፈሪቅ ወጠን ኤሪትርያ ዲባ ድድ ፈሪቅ ወጠን ብሩንዲ ዲባ ወደዩ ናይ ሰልፍ ትልህያ 2 እብ 1 ክምሰል ቀለባ ልትፋቀድ። ኤሪትርያ ትትሐደረ ለህሌት ናይ ሰልፍ ትልህያ ሴካፋ ምን 15 ሰነት ወተሓት እስክ 30 ኦገስት በህለት ምን 15 ወተሓት እስክ 30 ኦገስት እግል ለአተላሌ ቱ። ከገድም ሓይሳም ሙተቅብለትነ ለእስክ እለ ለትቀደመ አክባር ቀበት ዐድ ቱ ለዐለ፣ አዘ ለእቱ ነዐዴኩም አክባር ካርጅ ቱ። ከታብዑነ። አምሪከ ዲብ ዮም 18 ኦገስት ናይ ምግባይት መሳፈት ጀርበ ክሩዝ ሚሳይል ወዴት። መለ ምን ድዋራት ካሊፎርንያ ለጀረበ 500 ኪሎ ሜትር ለልትሞጣዕ ሚሳይል ሀደፉ ክም በጽሐ ሀይአት መክተብ ድፋዕ አምሪከ ሸርሐው። እለ ጀርበ እለ፣ አምሪከ ምነ እግል ጠወሮት ናይ ምግባይ መሳፈት ሚሳይል ለትመንዕ ምስል ሩስያ ዋይደተ ለጸንሐት እትፋቅየት ሐቆ አንሰሓበት ናይ ሰልፍ ተ። ሩስያ ለዲብ ሰነት 1987 ለትፈረመት እትፋቅየት ትከይድ ክምሰል ህሌት ለተሐመ እዳረት ርኢስ ዶናልድ ትራምፕ፣ ዲብ መአንበት ናይ እል ወርሕ ምነ እትፋቅየት ረስሚ ክምሰል አንሰሓበት ልትፋቀድ። ሩስያ እላ ሐዳስ ጀርቤ እበ ከስስ እስክ እለ ለህበቱ ሸሬሕ ምንመ አለቡ፣ በሊስ ክም ተህይብ እቱ፣ ላኪን ለባካት ምን ቅሩብ ለደሉ ሙተቅብለት ለሐብሮ። እብለ ህዬ ፍንጌ ክለ ለደውለት ጅግራ ጠወሮት አስልሓት ነወዊ እግል ትጅሬ ክምሰል ቀድር ወግም ህላ። አምሪከ ወሩስያ እብ ኪደትለ እትፋቅየት ሕድ ሻክያ ክምሰል ጸንሐ ልትሀደግ። ለዲብ መደት ሜርሒት ሮናልድ ሬጋን ወሚካኤል ጎርባቾቭ ለትፈረመት እትፋቅየት ምን 500 እስክ 5500 ኪሎ ሜትር ለልትሞጣዕ እግል ኢጠውረ ለትመነዕ ዐለት። ኢራን ዲብ መጃል ነወዊ እበ ከስስ ምስል አምሪካ ዲብ ህድግ ሐዲስ ክምሰል ኢተአቴ አትአመረት። ወዚር ካርጅየት ኢራን መሐመድ ጃቫድ ዘሪፍ ለቀድየት እበ ከስስ ዲብ ሰነት 2015 ዲብ ውፋቅ ክምሰል ትባጽሐ እንዴ ሐበረ፣ ዐዱ ዲብ ህድግ ሐዲስ ክምሰል ኢትሻርክ ዲብ ዮም 19 ኦገስት አፍሀመ። ምስል ወዚር ካርጅየት ፊንላንድ ፔካ ሃቪስቶ ዲብ መዲነት ሄልሲንክ እተ ወደዩ ህድግ ወዚር ዘሪፍ፣ እብ ቀድየት በራምጃት ነወዊ ኢራን ለገብእ ህድግ አምሪካ ዲበ እትፋቅየት በሊስ ሌጠ እግል ልግበእ ክምሰል ቡ እንዴ ሐበረ፣ ዲብ ህድግ ሐዲስ ለአቲ ላኪን ለቀድየት ክምሰል ለሐባልክ አትአመረ። አምሪካ ምነ እትፋቅየት እንዴ ሰሕበት፣ ዲብ ኢራን መነዕ ሐቆ ቀረረት፣ ፍንጌ ክለ ለደውለት ለትከለቀ ናይ ዲፕሎማስየት መሻክል ክምሰል እክል ትአመር። እሊ ክእነ ዲብ እንቱ፣ ወዚር ካርጅየት ኢራን መሐመድ ጃቫድ ዘሪፍ፣ ብሪጣንያ ዲብ መአንበት ወርሕ ዩልዮ መርከብ ኢራን እግል ትቅረዓ ለነሰአተ ምስዳር እብ ድግማን ሳቀየ። ህቱ ለመርከብ ምን ጠለቀት ምን መፋርሐ ለትነሰአት ምስዳር ላኪን ምን ቃኑን በረ ክም ዐለት አትዐገበ። ዝያድ 40 አምዕል ዲብ ከሊጅ ጀበል ጣርቅ ለትከርዐት መርከብ ብትሮል ኢራን ዲብ ዮም 19 ኦገስት ክምሰል ጠለቀት ልትአመር። ሜርሐት ፈረንሰ ወሩስያ ዲብ ዮም 10 ኦገስት እብ ሰበት ቀድየት ዩክሬን ክምሰል ሀድገው ዔማታት አክባር ሸርሐ። ርኢስ ሩስያ ቭላድሚር ፑቲን ዲብ ፈረንሳ ለገብአ ህድግ ፍንጌ ዐዱ ወዩክሬን ክሉቅ ለሀላ ቴለል እብ ሰላም እግል ልስከብ ምራድ ክምሰል ቡ ክምሰል ሸርሐ ተአመረ። ምስል ሐዲስ ርኢስ ዩክሬን ቮሎድሚር ዘለንስኪ ናይ ተለፉን ህድግ ክምሰል ወዳ ለህድግ ሰኒ ክም ዐለ ርኢስ ፑቲን ሸርሐ። ምስል ምጸት ርኢስ ዘለንስኪ ፍንጌ ሩስያ ወዩክሬን ክሉቅ ለሀላ ኢመፋህማት እግል ልትሀወን ክምሰል ቀድር መሐልሊን ሲያሰት ለሐብሮ ጸንሓም ቶም። እሊ ክእነ ዲብ እንቱ፣ ሩአሳ ኢማኑኤል ማክሮን ወቭላድሚር ፑቲን ዲብ ቀድየት ኢራን ወሱርያ ክምሰል ሀድገውመ ተሐበረ ከህለ። ከገድም ሓይሳም ሙተቅብለትነ ለእግል ዮም እዱልያም ለዐልነ አክባር ቀበት ዐድ ወካርጅ ዲቡ ልትማም ህሌነ። ከአዜ ምስል አብዕድ ታልፍ ለሀለ በራምጅነ እግል ንሕደገኩም ቱ። ደሐን መዮ።